आउट को चलो आप कौन इसका पीछे दीटा है लॉक का ना ही कौन चलो का हेलो फ्रेंड्स नमस्कार जय जगन्नाथ मुवी शो पुणि थरे आपन मानको स्वागत करू छी पुणि एक नुवा व्लॉग को आशा करू छी आपन समस्ते भलो रे थिबे मुवी बहुत बढ़िया अछि तो सांग माने एबे हि छी पाखा पाकी 10:30 तो चलन तो देखिबो बहु कोन करू छी बो किसे करचुलो देखंतु मो बो सका शुकुआ पोड़ सारा पखा पतुआ शुकुआ खिया जीव बहुत दिन पर आज पखा सहित किए शुकुआ बो किए शुकुआ शुकुआ क्या दौड़ा जीव सब आउट को चलो आप कौन इसका पीछे दीटा है लॉक का ना ही कौन चल लगा बस बस ये पकड़ो को सुखुआ दौड़ा अजय जोमी जीवो खाएगा चलो तू खाए दवा फोटो उठे ना गोटे घिन नुआ आ चार पाँच दिन खंड रोलाबूली तुम खाइबा सरीगला सांग माने एबे टिके जिबा बाहर को जेतो आज बुधवार टिके आइसो आनिबा तो एबे मु टिके मार्केट जिबे माछो टिके नेके आसिबे तो चलंतु जिबा मार्केट रो माछो नेके आसिबा चलंतु खोंडा केते हां एक खोंडा बड़ोटा दीस ना ए बड़ोटा ये कहते भाई कहते ला काट दियो थोड़े बन लगे मैं 800 नंबर के आउट जोर दबो डबल जोर पूरा कड़कड़िया भजा हो बिलाती पक झोल हम भजा कर झोल कर
ଖାଇଛୁ ନା? କିସ ଖାଇଲୁ? ପୁରୀ ତରକାରୀ ଖାଇଲା। ଆଉ ଆଜି ସ୍କୁଲ ଭୁଲି ଯାଇନି କି? କାଇଁ ସରିଗଲା ତୋର? କେ କ୍ଲାସ ହେଲା? ଦଶମ ସରିଗଲା ନା? ତାପରେ କିସ ପଢିବୁ? କଲେଜ ହେଲା। ନା ଲେଖିନୁ? କେଦିନ ଲେଖିବୁ? ଆଉ ତୋର ଯୋଉ ମୋବାଇଲଟା ତୁ ଦେଖୁଛୁ ନା, ଆମର ସବୁ ଭିଡିଓ ଗୁଡା ଯେ ଅପଲୋଡ ହଉଛୁ ସବୁ ଦେଖୁଛୁ ନା ନାହିଁ? କିଏ ଭିଡିଓଟା କଣ ଦେଖୁଥିବୁ? କାଲି ତ ବାପା କଣ କହୁଥିଲା ସେଇଠି ତୁ ଆଇଲା ବେଳେ ସନ୍ଧ୍ୟାବେଳେ? ମୋ ନମ୍ବର ଅଛି ନା? ନମ୍ବର ଅଛି ନା? ମୋର ଲଗଇନ୍ ଥିଲା ଦିନରେ, ମୁଁ କିଛି ଭିଡିଓ କରିପାରିନଥିଲି। ଏବେ ଟିକେ ମୋତେ ଫ୍ରି ମିଳିଲା, ଆପଣମାନେ ଦେଖୁଥିବେ ମୁଁ ବ୍ଲଗିଂ କରିବା ସହିତ ତା ସହିତ ବି ଲଗଇନ୍ରେ ଅଛି। ତ ଚାଲନ୍ତୁ ଯିବା ଦେଖିବା ସନ୍ଧ୍ୟାବେଳେ କ'ଣ କରୁଛନ୍ତି ବୋଉ ହେକା, ଟିକେ ଦେଖି ଆସିବା ଚାଲନ୍ତୁ। ତ ସନ୍ଧ୍ୟା ଟାଇମ୍ରେ ମୋର ଟିକେ ଏବେ ବ୍ରେକ୍ ମିଳିଲା, ସେଥିପାଇଁ ମୁଁ ପଳେଇ ଆସିଲି। ତ ଦିନରେ ତ ଆଉ କିଛି ମୁଁ ଭିଡ଼ିଓ କରିପାରିନଥିଲି। ଆମ ତ୍ରିଷା ବସିଛି, ବୋଉ ବସିଛି, ବୋଉ ନଡ଼ିଆ ତାର ଛଡ଼େଲାଣି, କ'ଣ କରିବୁ? ବୋଉ କିସ କରିବୁ? ଲ ନଡ଼ିଆ ସୁଜି ସୁଜିର କିସ ପୁର ହବ ନା? ସୁଜିର ସୁଜି ହାଲୁଆ ହବ ଆଜି। ଆଉ ତ୍ରିଷା ତୋର ପଢା ନାହିଁ କି ଆଜି? ନା ଟ୍ୟୁସନ ସରିଗଲାଣି? ପୁଣି ନେଇ ଯାଇଥିଲା ନା? ଆଉ ମାଣିକ ବି ବସିକି ଦେଖୁଛୁ ନଡ଼ିଆ କୁରା, ସେ ଖାଇବ ବୋଧେ। ମାଣିକ ମାଣିକ ଏଇ ମାଣିକ ଗୁଡାକ ନେବେ ଏଠି ଆ ଚାଲ ଚାଲ ଏଇ ଆସିଗଲା ଏଇ ଆସିଗଲା ଆରଟା ହଉଛୁ ସୁନ୍ଦି। ମୁଁ ଏବେ ଆସୁଛି ଟିକେ ମାର୍କେଟ। ତ ଆଜି ଆମ ମହାବୀର ଫାଉଣ୍ଡେସନ ସଂଗଠନକୁ ମୋତେ ଜଣେ ବଡ଼ ଭାଇ ତାଙ୍କୁ ନିମନ୍ତ୍ରଣ କରିଛନ୍ତି, ତାଙ୍କର ଆଜି ରିସେପ୍ସନ୍। ସାଙ୍ଗମାନେ ଆଜି ପାଇଁ ଭିଡ଼ିଓଟିକୁ ଆମେ ଏଡିଟ୍ କରିବା, ପୁଣି ଦେଖା ହେବ ଏକ ନୂଆ ଭ୍ଲଗ୍ରେ। ଜୟ ଜଗନ୍ନାଥ।